ཡ་ལེ་ཡ། དེ་རིང་དག་ས་ང་ཞ་ཁེ་ནང་ཝ་ཟི་ར་བཱད་པུཤ་ཏ་རོ་ཌི་ཀ་ན་ཁེ་ནང་ཨིན་ལེ། གཟིགས་ས་ཨི་ཇ་ནས་པོ་ང་ཏང་མཇ་ནུ་ཊི་ལ་ན་ཀི་ལོ་མི་ཊར་ཅིག་གི་7 8 ཅི་ཙོགས་ཤིག་ཨིན་ནོག་ཡ་ལེ། ཨི་ངོ་ཕྱོགས་པོ་ཁེ་ནང་ཅི་ལོག་གོ་བག་ཏ་ས། ཡོ་ཨ་ཟུ་ལེ་ཇ་གད་པུར། ཨ་ལེ། ཇ་གད་པུར་ཀ་ལེ། ཨི་ཡོ་ཇ་གད་པུར་ཨིན་ནོག་ལེ། ཨི་ངོ་ཕྱོགས་པོ་ཁེ་ནང་པུ་ར་ཊོ་ཊ་ལི་ཧ་རི་ཡ་ལི་དུག་ཡ་ལེ། མ་ན་ཁོ་རང་སྔོན་པོ་བདེ་མོ་མ་ན་ཡམ་ན་སའིཌ་ནོག་ཡ་ལེ། ཨ་ཏང་ཡམ་ན་གཙང་པོ་ཁེ་ནང་ཐག་རིང་ན་རྒྱུག་ག་ཀྱག་ལེ། ཨི་སྔོན་པོ་ཚང་མ་ཁེ་ནང་ཡམ་ན་གཙང་པོའི་ཐ་མ་ཐ་མ་ན་ཨིན་ནོག་ཡ་ལེ་ཡ། ཨི་རོཌ་པོ་ལ་པུཤ་ཏ་རོཌ་ཞུ་བ་ནོག་ཡ་ལེ། 1962 ནང་ཁེ་ནང་མ་ཆུ་ལོག་ཅིག་ཙོག་པོ་ཡོང་སེ་ཨི་ཇ་གད་པུར་ནང་ཝ་ཟི་ར་བཱད་གའོ་ངུན་ལ་ཆུ་གང་བ། དེ་ཙ་ན་ཨིན་དི་ར་གྷན་དྷི་ཁེ་ནང་ཡོང་ཤ་ཤ་ནེ་དུས་ལང་མ་ན་ཨི་ཆུ་འཇིགས་པ་ན་མ་ན་ཏན་ཇི་ནང་མཉམ་པོ་ཁེ་ནང་ཐར་ཀེལ་ཆ་ཆ་ཟེ་ཕི་ཡ། ཨི་པུཤ་ཏ་རོཌ་པོ་ཁེ་ནང་ཡམ་ན་གཙང་པོའི་ཐ་མ་ཐ་མ་ཁེ་ནང་ཐོང་ཛས་ཀྱག། ཨི་ཀ་ན་ད་ཡམ་ན་གཙང་པོ་ཁོ་རང་མེ་ནོག་ཨིན་ནང་འདི་ཀ་མཚོ་དུག་ཡ་ལེ། མ་ན་བདེ་མོ་ལེ། མཚོ་མ་བདེ་མོ་དུག་མ་ན་མཚོ། དབང་གྲགས་སུ་ནུ་རི་མོ་ཆ་ལ་མ་ན་ཏུར་རྒྱུན་ལུས་དུག་ཡོད་ལེ། ཡར་མེད་དགུན་མེད། ད་འདི་དུས་སི་ཀ་མཚོ་ཡོད་པ་སང་དེ་མ་ན་ཆར་ཆུའི་དུས་ལ་ད་ཁོ་མཚོ་མང་ཆེན་མོ་ཆར་བོ་སོང་། ད་ཨི་མཚོ་དུག་ཡ་ལེ། ལ་མི་ཐ་མ་ཇུ་ཇུག་པ། ད་ཨི་བོ་ཁེ་ནང་ང་ཏང་ལྡི་ལི་རྒྱལ་སའི་ཅིས་ཁོ་རང་ཕིན་ལོག་ཁུ་རི་ཀ་ཨིན་ནོག་ཡ་ལེ། ཐ་མ་ཁུ་རི་ཀ། འདི་ཀ་ན་ཀི་ལོ་མི་ཊར་ 3 ཆ་ན་ཁེ་ནང་ལྡི་ལི་ཡ་ལེ་ཡ། མ་བདེ་མོ་དུག་ལེ། ས་སྤོ་ཇ་ག་ལྕང་མའི་ཡང་འཛོམས་ཚང་མ་ལ་ཁེ་ནང་ལམ་ཡང་འཛོམས་ཚང་མ་ཁེ་ནང་སྔོན་པོ་ཡ་ལེ་ཡ། འདི་ཀ་ན་འདི་ཀ་གར་ཌན་ཅིག་དུག་ཡ་ལེ། འདི་ཀ་གར་ཌན་དུག་ལེ། སྐུ་ཡང་ལ་སྐྱོད་ན་ཕི་ཏོག་ག་ཡ་ག་རི་ཆ་དར་ཆེན་མོ་སྤར་རེ་མ་ན་གར་ཌན་སྟབས་དུག་ཡ་ལེ། ཤ་དི་བ་དི་ཅང་། བེང་ཀུ་ཨེཊ་ཧའུ་སི་ནོག་ལོ། འདི་ཀ་ལེ་ང་ཏང་འདི་ང་ཏང་ཤ་དི་བ་དི་འདི་ཚང་མ་འདི་ཀ་ཅོ་ནོག་ཡ་ལེ། འདི་དང་འདི་ཡང་ཨོ་པན་རེས་ཊོ་རེནཊ་དུག་ལེ། བེང་ཀུ་ཨེཊ་ཨིན་ནོག་ལེ། འདི་ཀ་ཤ་དི་བ་དི་ཡང་ཅོད་ཀྱག། འདི་ཏོ་མ་བདེ་མོ་ཇ་ག་མ་ན་ཡ་ལམ་བུ་ཕ་བདེ་མོ་དུག་ལེ། སྔོན་པོ་དུག་ཡ་ལེ། འདི་ཀ་ན་སྐྱོད་ན་དེ་ནི་ཨ་ཀ་ད་ཡམ་ན་ཐང་ཀྱག་ལེ། ཊ་ཝར་ངུ་ནི་དུག་ན་ཡམ་ན་ཀྱག། སྔོན་པོ་ཕྱོགས་ཚང་མ་ལ་སྔོན་པོ་ཡ་ལེ། ཡོ་ཡོ་ནོག་ལེ་པུཤ་ཏ་རོཌ། ཨི་བོ་ཇ་གད་པུར། ཨི་བོ་སྤོ་ཁེ་ན་ཇ་གད་པུར། དེ་ན་ཨ་ཟ་ལམ་ཡ་སྤ་ཕྱོགས་པོ། ཨི་བོ་ཕྱོགས་པོ་ཁེ་ན་ཡམ་ན། ཐག་རིང་ན་གཟིགས་ས་ནི་ཊ་ཝར་ར་སང་མདུན་ན་ཡམ་ན་དུག་ཡ་ལེ། ད་ས་ཡི་ཀ་ན་མ་མཐོང་ཨ་ལོ། ང་ཅག་ཡམ་ནེ་ཐ་མ་ས་སོང་མ་ན་ཡམ་ན་རྒྱ་ལ་ཇོ་ཚོད་རྒྱུག་དུག། ང་ཏང་ཡམ་ན་མ་ན་དུག་ཤིག་མ་ཆུ་ཚོགས་པེག་ཐེད་པ། ཨི་ཀ་ཆུ་ལག་མོ་མ་ན་མ་ན་རྒྱ་ལ་བ་སི་སྟོང་སྟོང་ཆུ་ལག་མོ་ན་མཉམ་པོ་རྒྱུག་དུག། ཆུ་རྒྱ་ལ་འདི་རི་དུག་ད། པུར། ཨི་བོ་ལ་གཟིགས་སེ་སྐྱོད་ན་ཁེ་ན་མ་ཇུ་ཊི་ལ། མ་ཇུ་ཊི་ལ་ཨི་ཀ་ན་ཀི་ལོ་མི་ཊར་ 3 ཙེག་ཐག་རིང་ཨིན་ནོག་མོལ་དུག། ཀ་བོ་ཁེ་ན་ཞབས་དྲུང་ལ་སྐྱོད་ན་མི་ནཊ་ 15 འགོར་ཆ། མ་ཉེ་མོ་དུག་ཡ་ལེ། ཨི་པུཤ་ཏ་རོཌ་ཨི་བོ་ཕྱོགས་པོ་ལ་གཟིགས་ན་ཡམ་ན་ཨིན་ནོག་ཡ་ལེ། ཡམ་ན་བེང་། ཡམ་ན་གཙང་པོའི་ཁེ་ན་ཐ་མ་ཨིན་ནོག། ཨི་སྔོན་པོ་ཚང་མ་ཁེ་ན་ཡམ་ན་གཙང་པོའི་ཐ་མ་ཨིན་ནོག། ཨི་ཀ་ན་ཨི་ཟུག་ཅོས་སེ་གཟིགས་ན་ཨ་ཐག་རིང་ན་ཨི་ཊ་ཝར་ངུན་ཨི་ཊ་ཝར་ངུན་ནི་མདུན་ནང་མ་མདུན་ལ་ཡམ་ན་གཙང་པོ་རྒྱུག་དུག་ཡ་ལེ། དག་ས་ང་ཞ་ལྟ་སོང་ནི། བེ་ཏེ་ཏེ་བེད་མ་ན་ཁོ་རང་ཆུ་ལག་མོ་དུག། ཡང་དེ་ཁག་རེ་ན་ཡམ་ན་གཙང་པོ་མ་ང་ཏང་རྩོག་པེག་མཐོང་དུག་པ། ཨི་ཀ་ལི་ཡམ་ན་གཙང་པོ་མ་ན་སྟེབ་གཙང་པོ་གང་སེ་བདེ་མོ་མ་ན་ཆུ་ལག་མོ་ ཟིན་འདུག་ག་ལེ། ཨི་ཟུག་ཛད་དེ། སྐྱོད་པ་སང་ད་ཨི་ཡོ་ཁེ་ན་ཝ་ཟི་རི་བཱ་དི་ཨི་ཚང་མ་ཁེ་ན་ང་ཏི་ལ་དྭགས་པའི་ཁང་པ་རྐྱང་ཡིན་ཟེར་ཡ་ལེ། དཔེར་ན་འདི་ཀ་ང་ཏང་སེ་མེ་ཡོག་མ་པེ་ནོ་ནོ་དབང་གྲགས་ལ་དྭགས་པྲོ་པར་ཊིས་ཁོང་ཌིལ་ཛད་ད་ནོག། ཡ་དེ་ཀ་ན་ཨི་ཀ་ན་ཁེ་ན་ལ་དྭགས་ཧའུས་ 1། དེ་ནས་ཨ་རྒན་འདི་ཀོ་ན་ཁེ་ན་ལ་དྭགས་ཧའུས་ 2། སྐྱོད་པ་ཨ་ན་ཏང་སྐན་ཅིག། ཨ་ན་ཏང་སྐན་ཅིག། ཨི་ཚང་མ་ཁེ་ན་ང་ཏང་ལ་དྭགས་པའི་ཁང་པ་རྐྱང་ཡིན། ཡ་ལེ་ཡ། ཚང་མ་ལ་དྭགས་པའི་ཁང་པ་རེད། ཡ་ལེ་ཡ། ཡོ་ཕྲོན་པོ་ནོག་ལེ། ང་ཏང་རོཌ་ན་མཉམ་པོ་མཉམ་པོ། ཡོ་མེད་ན་ད་ཨི་ནང་ཁུའང་ཁེ་ན་མ་ལ་དྭགས་སུ་མང་པོ་ཁེ་ན་ང་ཏང་གཟིམ་ཁང་ཉོ་ཛད་དེ་ཡོད་ཀྱག། སྐྱོད་པ་ཡོང་ཆ་ཆ་ནི་ཏུས་སི་ན་ཨི་ན་སོ་ཁོ་རང་ལ་དྭགས་ཀོ་ལོ་ནི་ཙོགས་ཤིག་དག་ས་གྱུར་ཚར་རེ་འདུག། ང་ཏང་གྲོང་པ་400ཐར་རི་500ཆ་ཀི་ཞིག་ཁེ་ན་ང་ཏང་ལ་དྭགས་པ་ཚང་མ་ཨི་རུ་གཟིམ་ཁང་བདམས་སེ་ཡོད་མོལ་འདུག་ཡ་ལེ། མོ་ནོ་ཝང་ཏང་མོ་ཁ་སྐྱོད་པ་སང་ན་ཇ་ག་མར་བདེ་མོ་འདུག། པུཤ་ཏ་རོཌ་ཨི་ཀ་ན་ལེ། ཨི་ངོ་ལ་ས་ན་ཇ་གད་པུར། རོཌ་ཐ་མ་ན་ཁེ་ན་ཨི་ངོ་ལ་ས་ན་ཁེ་ན་ཡམ་ན་ལེ། སྐྱོད་པ་འདི་ཕྱོགས་པོ་ཁེ་ན་བསྟན་པའི་དེ་ནས་མ་ན་མ་ན། ང་ཏང་ཀ་ཁུང་ན་ཡ་ང་ཏང་བལ་ཀོ་ནི་ཀ་གཟིགས་སེ་གཟིགས་ན། དེ་ནས་མ་ན་སྔོན་པོ་ཧ་རི་ཡ་ལི་ལྕང་མ། དེ་ནས་དེ་སྟིང་ན་ཁེ་ན་གཙང་པོ། འདི་གཞུང་བ་ཁེ་ན་ཅང་ཁོ་རང་ཡོང་ཆ་ཆ་ནི་ཏུས་སི་ནང་ཁང་པ་ཟེར་ར་ཙོགས་ཅང་སིག་ཆ་མ་ནོག་མོལ་ལ་ནོག། དེ་ནས་ཨི་ངོ་ཤི་ཡ་ཁེ་ན་དེ་ནས་བུ་དྷ་གར་ཌན་ཟེར་ནི་སང་ཁེ་ན་པྲོ་པོ་ཟལ་ཅིག་ཡོད་ཀྱག་ཟེར་འདུག་ལེ། སྐྱོད་པ་སང་ན་ཇ་ག་མ་བདེ་མོ་འདུག། འདི་ནང་ཁུའང་ཁེ་ན་མ་མང་པོ་དང་འདི་རྒྱབ་པ་ཁེ་ན་ཨ་ཏི་ལ་དྭགས་སོ་ནི་པྲོ་པར་ཊི་མ་མང་པོ་ཡ་འདུག་ག་ལེ། ཨ་ར་ཏག་ཅོག་པ་ར་ད་འདུག། ཡ་ཏག་ཅོག་པ་ར་ད་འདུག། ཡ་ལེ་ཡ། ཇ་ག་མ་བདེ་མོ་འདུག་ལེ། ཀ་ས་ཇོ། ཡ་ལེ་ཡ། དེ་ནས་ད་ཝ་ཟི་ར་བཱད་ག་ལི་ནམ་བར་ 3། དེ་ནང་ཁུ་བ་ཡང་ནང་ཁུ་བ་མ་ན་ང་ཏི་ལ་དྭགས་པ་མ་མང་པོ་ཁེ་ན་གཟིམ་ཁང་ཉོ་བ་ཛད་དེ་འདུག། དེ་ཚང་མའི་ཁྲོད་ན་ཁེ་ན་དེ་ཀ་ཁེ་ན་ཁང་པ་མ་ཆེན་མེད། དེ་ནས་ང་ཏི་ས་ཉེ་མོ་པ་ཡོག་མ་པེ་ནོ་ནོ་དབང་གྲགས་ཁེ་ན་ཉོ་བ་ཛད་ནོག། ཁོང་ཁེ་ན་བིལ་ཌར་ཨིན་ནོག་ལེ། པྲོ་པར་ཊི་ཌི་ལར་ཨིན་ནོག། ཁོང་ཁེ་ན་ཨི་བིལ་ཌིང་པོ་ཉོ་བ་ཛད་དེ་འདུག་ཡ་ལེ། དེ་བས་ང་ཨི་ནང་ཁུ་བ་ལྟ་ཡོང་སོང་མ་བདེ་མོ་ཚོར་མ་ན་མ་ན། ཨི་ད་ཐེམ་སྐས་ཨིན་ནོག་ཉེ་རང་ལེ། ཨི་ཀ་ན་ཁེ་ན་ཐེམ་སྐས་ཛག་སྟེ་ན་ལིཕ་ཊ་ཨིན་ནོག་ཡ་ལེ། ཡོ་ད་རའིཊ་ནང་ལེཕ་ཊ་ཡམ་དོན་གཉིས་ཀ་ད་ཕོར་སི་ཊོ་རི་བིལ་ཌིང་འདུག་ཡ་ལེ། རའིཊ་ཨེ་པཱརޓ་མེནཊ་པོ་ཁོ་རང་ང་ཁེ་ན་ལིཕ་ཊ་འདུག་ལེ། ལེཕ་ཊ་ཨེ་པཱརཊ་མེནཊ་པོ་ཁོ་རང་ང་ལིཕ་ཊ་འདུག། ཨིན་ཌི་པེན་ཌེནཊ་ལིཕ་ཊ་གཉིས་ས་ལེ་འདུག་ཡ་དེ་ན་ལེ། མ་མོ་ཌརན་ལེ་ཊེསཊ་ཀོ་ལི་ཊི་ལིཕ་ཊ། དེ་ནས་ཨི་ཨ་ཟུག་ཚང་མ་མ་ན་མེ་ཊི་རི་ཡལ་ནང་ཕི་ནི་ཤིང་ནང་ཧ་ལ་ཤ་སེ་བདེ་མོ་འདུག། སྐྱོད་པ་ད་ཕ་ལེཊ་ཅིག་ཨིན་ནོག་ཡ་ལེ་ཡོ། ཡོ་ཁེ་ན་ང་ཏང་ཅབ་ནང་ལ་བཞུགས་པ། ཡོ་ཁེ་ན་ཌྲོ་ཡིང་རུམ། ཨི་ཟུག་ཛད་པ་ཌྲོ་ཡིང་རུམ་ཡ་ལེ། ཌྲོ་ཡིང་རུམ་ཨི་ཀ་ན་ཨི་ཀ་ཁེ་ན་ཀི་ཅན་ལེ། ཌྲོ་ཡིང་རུམ་ནང་མཉམ་པོ་ཀི་ཅན། དེ་ནས་ཨི་ངོ་ལ་འདུག་ག་ཁེ་ན་བེཌ་རུམ་ཨིན་འདུག་ཡ་ལེ། བེཌ་རུམ་འདུག་ལེ། ཨི་ཟུག་ཛད་པ། བེཌ་རུམ་ཅིག་ཅིག་བེཌ་རུམ་ཆུང་ངུན་ཨིན་འདུག། མ་ཆེན་མོ་མི་འདུག། ཨིན་ནང་ཐབ་ཐ་ནོག་རྒྱ་གར་ལ། ཨི་ཀ་སྐར་ཁུང་འདུག་ལེ། ཝེན་ཊི་ལེ་ཤན་ནི་ཕི་ཡ། ཨི་ཀ་ན་ཨི་ཟུག་ཅོས་སེ་བིང་སེ་སྐྱོད་པ། ཨིན་ན་ལྡོ་ན་ཁེ་ན་དེ་ནས་ཀོ་མན་བཱཐ་རུམ་བོ་འདུག་ཡ་ལེ། ཀོ་མན་བཱཐ་རུམ་མ་ཀོ་ལི་ཊི་ཨ་ཟུག་འདུག། ཁོ་རང་ཏག་ཚག་པ་ཊའིལ་ཀོ་ལི་ཊི་ཊའིལ་ས་ལེ་འདུག། ཤོ་ཝར་བོ་ཝར་ཨི་ཚང་མ་ཁེ་ན་མ་ཀོ་ལི་ཊི་སི་ཊེན་ཌར་རྒྱལ་ལ་འདུག། སིཊ་བིཊ་ཚང་མ་མ་བདེ་མོ་འདུག་ལེ། སྐྱོད་པ་སང་ན་ये जो है एक कॉमन बाथरूम है। ཡ་ཐིག། དེ་ནས་ཡོ་ཁེ་ན་ཌྲོ་ཡིང་རུམ་ཡ་སི་ཊིང་རུམ་ཟེར་ན་ཅི་ཟེར་ན་དེའོ་སྐྱོད་པ། དེ་ནས་ཀ་ན་ཨི་མཉམ་པོ་ཨི་ཀ་ཀི་ཅན། ཀི་ཅན་ར་ཅིག་ན་ཨི་ན་བེཌ་རུམ་ཅིག་བེཌ་རུམ་གཉིས་སི་སྒོ་ལེ། ད་ཨི་ཀ་ན་བེཌ་རུམ་ཨིན་ན་ཆ་ན། ཡ་ལེ། བེཌ་རུམ་ཀ་ཕི་སྤེ་ཤི་ཡས་འདུག། ཐིག་ཐག་བེཌ་རུམ་ཧེ་བིལ་ཀུལ་ལེ། ཨེ་རི་ཨེན་ཨོ་པན། མ་ན་ལའིཊ་སྐར་ཁུང་ཆེན་མོ་མ་བདེ་མོ་འདུག་ཡ་ལེ། ཨི་ཀ་ཁེ་ན་ཨ་ཊེཆ་བཱཐ་རུམ་ཨིན་ནོག་ཡ་ལེ། བཱཐ་རུམ། བཱཐ་རུམ་པོ་ཁེ་ན་ཨི་ཟུག་སི་ལའི་ཌིང་སྒོ་འདུག་ཡ་ལེ། ཨི་ཟུག་ད་ཡ་ལེ། ཨི་ཀ་ནང་ཁུ་བ་བཱཐ་རུམ་ལེ། ཝ་ཤ་བེ་སིན་པོ་ལེ། རྩིག་པ་ཚང་མ་མ་ཊའིལ་མ་བདེ་མོ་ན། ཨ་ཟུག་ས་རེ་འདུག། ཝེན་ཊི་ལེ་ཤན་འདུག་ཡ་ལེ། ལུག་དག་པ། གི་ཛར་རི་པོའིནཊ་འདུག། ཅི་ཚང་མ་འདུག་ཡ། མ་བདེ་མོ། ཨི་ཀ་ཨི་ཟུག་ཅོས་སེ། ཨི་ཀ་བིང་སེ་སྐྱོད་ན། དེ་ནེ་མ་ན་བདེ་མོ། སྤེ་ཤི་ཡས་བལ་ཀོ་ནི་འདུག་ཡ་ལེ། ཡ་ལེ་བལ་ཀོ་ནི། བོད་ཨ་ཆ། ཨ་ངོས་པའང་ཨིན་ནོག་ཡ་ལེ། ཨ་ངོས་པ་ལ་ཀྲོ་ཝར་ཅིག་ཅིག་ཨི་ངོས་པ་ལ་ཀྲོ་ཝར་ཅིག་ཅིག་ཟེར་ཁན་ཙོགས་འདུག་གོ། ད་དོན་དག་པོ། ཡ་ཡོ་བིལ་ཌིང་ཅིག་ཅིག་ཨིན་ནོག་ཡ་ལེ། ཕི་ལོག་ན་གཟིགས་ན་ཡོ་ཨིན་ནོག་ཡ་ལེ། ཀྲོ་ཝར་ཕོར་སི་ཊོ་རི། ཨིན་ན་ཙོགས་ཨིན་ནོག་མ་ལགས། དོན་དག་པོ་བལ་ཀོ་ནི། ཡོག་ན་ཧྲང་གོ་ནོག་ཡ་ལེ། यहाँ अभी पक्का सड़क बन रहा है। ཡ་ཁ་ཅིག་ཐིག་ན་མ་བདེ་མོ་སྐྱོད་དོ། ད་ཨི་ཀ་ན་ཨི་ཟུག་ཅོས་སེ་ང་ཏང་སྐྱོད་ན། དེ་ནེ་ཨི་བལ་ཀོ་ནི་ཀ་བིང་ཆ་སེ་ཕི་ཡ། ཨི་བེཌ་རུམ་ཅིག་ཨི་བེཌ་རུམ་གཉིས། གཉིས་ཀ་ཀ་མན། གཉིས་ཀ་ལ་སྒོ་འདུག་ཡ་ལེ། ད་ཨི་བེཌ་རུམ་པོ་ཁེ་ན་གསུམ་པ་ནོག། བེཌ་རུམ་གསུམ་པ། ཀ་ཕི་སྤེ་ཤི་ཡས་ཧེ། མ་ན་རྒྱ་གར་བདེ་མོ་འདུག། ནང་པོ་ཆེ་ཆུང་ཚང་མ་འདུག། ཡ་ས་སང་དྲག་པོ་དེའུ་འདུག་གི་ནང་ཚང་མ་སྐར་ཁུང་འདུག། बहुत एयरी, बहुत ओपन है। रोशनदान་མ་ན། འོ་དུང་ཆ་ནང་དེ་རེ་བལ་ཀོ་ནི་ནང་དེ་ཚང་མ་མ་སྐྱིད་པོ་འདུག་ཡ་ལེ། ཨི་ཀ་ན་ང་ཏང་ནང་བེཌ་རུམ་ཅིག་ཅིག་ན་ཡོང་སེ་དེ་བལ་ཀོ་ནི་ན་ཁོ་རེ། བེཌ་རུམ་གཉིས་པ་ན་བིང་སེ་ཆ་ན་ཨི་ཡོ་ཨིན་ནོག་ལེ། སི་ཊིང་རུམ་པོ་ཡ་ལེ། ये है जी। ཡ་ལེ་ཨི་ཟུག་ཅོས་སེ་ཀི་ཅན་སྐྱོད་པ་ལེ། སྤེ་ཤི་ཡས། མ་འུ་ཐུག་མེད་ལ་དེ་ནེ་བདེན་པའི་ཐྲི་བེཌ་རུམ་གསུམ་པ། ཀི་ཅན་ནང་ཌྲོ་ཡིང་རུམ་ནང་ཡ་སི་ཊིང་རུམ་ཟེར་ན་བདེ་མོ་འདུག་ཡ་ལེ་ཡོ་ཁོ་རང་། དེ་ནེ་ཐིག་ཨི་ཨ་ངོས་ཕྱོགས་ལ་ཡང་ཁོ་རང་འདུག་ཡ་ལེ། ཨི་ཀ་སྐྱོད་པ་ད་ཨི་ཀ་ལིཕ་པོ་སྐྱོད་པ། ཨི་ན་ཐེམ་སྐས་སྐྱོད་པ་རེ། ཐེམ་སྐས་ཨི་ཀ་ཨི་ཟུག་ལྟ་ག་ལུག་ཅོས་སེ། ཨི་ཟུག་སྐྱོད་པ་ཨི་ཡོ་ཁེ་ན་ཕ་ལེཊ་ཅིག་ཅིག་ཨིན་ནོག་ལེ། ཐིག་དེ་ན་ཨ་པོ་ཟིཊ་ཀུ་རི་ཀ་ཨི་ཕ་ལེཊ་ཨིན་ནོག་ཡ་ལེ། ཨི་ཡང་ཌི་ཛའིན་པོ་ཙ་པིག་ཨ་སང་སོ་སོ་འདུག་ཡ་ལེ། ཨིན་ན་ཁེ་ན་ཨི་ཕྱོགས་པ་ལ་ཀི་ཅན་པོ་ས་ལེ་འདུག། ཀི་ཅན་མ་ན་སྤེ་ཤི་ཡས། ཙམ་ད་ལྟ་ཇ་ག་མ་བདེ་མོ་འདུག་ཡ་ལེ། ཡོ་ཀི་ཅན་སྐྱོད། དེ་ནེ་ཨི་ཀ་བེཌ་རུམ་ཅིག་ཡ་ལེ། བེཌ་རུམ་མ་བདེ་མོ་འདུག་ལེ། སྤེ་ཤི་ཡས་འདུག། ལུག་ག་བེཌ་རུམ་པོ་སྐྱོད་པ། ཡ་ལེ། ཨི་ཀ་ནེ་ཨ་ཊེཆ་བཱཐ་རུམ་ཨིན་ནོག་ཡ་ལེ། ཨ་ཊེཆ་བཱཐ་རུམ་ནི་བཱཐ་རུམ་ཆུང་ངུན་ཅིག་འདུག། མ་སྤེ་ཤི་ཡས་མི་འདུག། ཨིན་ནའང་ས་ཕི་ཤན་ཐད་ཐད་འདུག་མ་ལེ། ཀོ་ལི་ཊི་མ་རྒྱལ་ལ་འདུག་ལེ། ཀོན་སི་ཊྲག་ཤན་མེ་ཊི་རི་ཡལ་ཡུ་ཆོ་གང་མ། དུ་མ་ཨི་ཀ་བལ་ཀོ་ནི་ཡང་ཕེ་ཤན་འདུག་ཡ་ལེ་ཙ་པིག། བལ་ཀོ་ནི་ཁོ་རང་ཡང་མ་བདེ་མོ་འདུག་ཡ་ལེ། བལ་ཀོ་ནི་ཝོལ་ཚང་མ་ཁེ་ན་ཊའིལ་བདེ་མོ་ས་ལེ། ཐོག་ནང་མ་བདེ་མོ་ས་ལེ་འདུག། དེ་འདི་ཀ་ཁེ་ན་ཨ་ཏ་ཡོ་ཌྲོ་ཡིང་རུམ་ཨི་ཁེ་ན་ཀམ་ཀི་ཅན། ཨི་ཟུག་ཛད་པ་བལ་ཀོ་ནི་ཀ་ན་གཟིགས་སེ་ནོག་ཡ་ལེ། ཨི་ཀ་ན་ཁེ་ན་ཡང་བེཌ་རུམ་ཅིག་ཅིག་ཡ་ལེ། ཨི་ཀ་ན་བེཌ་རུམ་ཅིག་ཅིག་ལེ། བེཌ་རུམ་པོ་ཆུང་ངུན་ཅིག་འདུག། མ་ཆུང་ངུན་ནང་མི་ནོག། ठीक ठाक बेडरूम है, सबसे बड़ी बात यह है कि बहुत ओपन एयर है। काकुम इकना इगोला भी बालकनी। ཡ་ལེ་བཱལ་ཀོ་ནི། ཨི་ཡོག་ག་ཁེ་ན་གེ་རེཇ་དུག་ཡ་ལེ། གྲའུནཌ་ཕོ་ལོར་བོ། ཙམ་ཅིག་འདི་ན་ཨ་ངོ་ལོ་ལ་ལྔ་ཨི་ངོ་ལོ་ལ་ལྔ། ཊོ་ཊལ་ཕ་ལེཊ་10ཡོད་ཀྱག་ངེ་ན་ཨིན་ན་ལེ། དེ་10འི་ནང་ཁེ་ན་ཡ་ལེ། རུམ་ཚང་མ་ཨིན་ཀླུ་ཌིང་ཌྲོ་ཡིང་རུམ། མ་འོ་དེ་ཡོང་ཆ་ན་སང་སོ་ན་ཕུང་སོ་ཡོང་ཆ་ན་ཏེ་བོ་དེ་མོ་དུག་ཡ་ལེ། དེ་ཟུག་ཛ་རུམ། ཡ་ཨི་ཀ་ན་ཡང་ཨི་ཀ་ཡང་སོང་ང་ད་ཡ་ལེ་ཡ་ཀི་ཅན་མ་ལེ། ཀི་ཅན། བེཌ་རུམ་དང་པོ། བེཌ་རུམ་དང་པོ། ཨི་ཟུག་ཅོས་སེ་འཁོར་བ། བེཌ་རུམ་གཉིས་པ། ཨི་ན་ཆ་ན་ལེ། ཡ་ལེ། ཨི་ཀ་ཀོ་མན་བཱཐ་རུམ་དུག་ལེ། ཀོ་མན་བཱཐ་རུམ་པོ་མ་སྤེ་ཤི་ཡས་དུག་ལེ། ཆེན་མོ་ཁྲིག་ཁྲག་དུག། ཡ་ལེ་མར་ལེ་མ་སོ་ལེ། काफी स्पेशियस है ये तो। अच्छा खासा बाथरूम है। དེ་ནས་ཨི་ན་བེཌ་རུམ་ཅིག་ཅིག་ཡོང་ཡ་ལེ། བེཌ་རུམ་གསུམ་པ། ཡ་ལེ། ཡོ་བེཌ་རུམ་གསུམ་པ་ཨིན་ན། ད་ཨི་བེཌ་རུམ་པོ་ལ་མ་ཨོ་པན་ན་ཟུག་ཤིག་ཀ་ཀུམ་དུག་འདི་ཀ་མ་ཧ་དེ་ཙམ་བིའུ་རྒྱ་ལེ། ཡོད་པ་སང་བདེ་མོ་དུག་ལེ། ལ་དྭགས་པ་ནམ་སྒོ་ཤར་དུག་བདེན་པས། ང་དེ་རིང་ད་ལེ་དུག་སེ་མ་ན་མིང་ནང་ཨི་ཀ། མ་ལ་དྭགས་ས་ནང་པའི་རི་ཀ་ནམ་དུག་རོ་ནང་ཟེར་པ། རྟ་སླེབས་རྒྱུ་ལེ། བདེན་པའི་བདེ་མོ་དུག་རྒྱུ་ལེ། ཡོད་ཅག་ཅིག་ཐུགས་བསམ་ཡོད་ན། ཉུ་བ་ཛད་ན་ཁྲིག་དུག་ཡ་ལེ། ད་ཨི་ཀ་ན་ང་ཏང་ཡོ་ག་སྐྱོད་ན། ཨི་ཐེམ་སྐས་ཞིག་སེ་ཡོད་ས་རེད། ཧ་ལེ། ཐེམ་སྐས། ལིཕ་པོ་ཁུ་རི་ན་སྐྱོད་ན་ད། ད་ལིཕ་པོ་ཁུ་རི་ན་ཡ་ལེ། ཡ་ལེ་ཨི་ཀ་ལིཕ་དུག་ཡ་ལེ། ཡ་ལེ་ཨི་ཀ་ཁེ་ན་ལིཕ་དུག་ལེ། ཨི་ཀ་ཁང་པའི་སྒོ་གཅིག་སོང་། འདི་ཀ་ཁེ་ན་ཕ་ལེཊ་ནམ་བར་2འི་སྒོ་སྐྱོད། ཨི་ཀ་ཁེ་ན་ལྟ་ག་ཡོ་ག་སྐྱོད་ཅ་སེ་ཁེ་ན་ཐེམ་སྐས་སྐྱོད། ཨི་ཀ་ཁེ་ན་ལིཕ་པོ་སྐྱོད། ཡ་ལེ། Waiting for lift. ཀ་ས། ཡ་ལེ་ཏོ་ཡོ་ཁེ་ན་ང་ཏང་གྲའུནཌ་ཕ་ལོར་བོ་ས་སང་ཡོག་མ་པར་ཀིང་བོ་སྐྱོད་པ། མ་པར་ཀིང་མ་ན་ཇ་ག་ཕལ་ཅན་ནང་མ་བདེ་མོ་དུག་ཡ་ལེ། ཨིས་ཀ་ཁེ་ན་ཡོ་ཁེ་ན་ལིཕ་དང་པོ་ལེ་ཡས་པ་ཕྱོགས་སི་ཊ་ཝར་བོ་ལེ། ཀ་ན་ཁེ་ན་ཀོ་ཊར་ཕ་ལེཊ་10ཡོད་ཀྱག། ཡོ་ཁེ་ན་ལིཕ་ནམ་བར་2། ཨི་ཕྱོགས་སི་བིལ་ཌིང་བོ་ཚང་མའི་ཕི་ཡ་ནི་ཡ་ལེ། ཨི་ཏི་ཡོ་སྐྱོད་དོ། ཨི་ཟུག་ག་ཟིག་ན་མ་བདེ་མོ་དུག་པ་ཡ། མ་བདེ་མོ་དུག་ལེ་མ་ན། ཨི་ན་ཁེ་ན་ང་ཏང་སྐྱོད་ཟོག་མ་མང་པོ་ཡོད་ཐིག་མི་དུག། ཅི་ཅ་ལག་ཞིག་ཁོ་ཡུས་ཅོ་སོ་ན་ཏེ་གང་མ་ཁེ་ན་ཀྱ་ལ་དུག་པ། ཏེ་ནེ་ཕི་ནི་ཤིང་ནང་སབ་ས་ཕའི་མ་བདེ་མོ་དུག་ལེ། ཕི་ལོག་ན་གཟིགས་ན་ཨི་ཡོད་ནོག་ཡ་ལེ་བིལ་ཌིང་བོ་ལེ། ཡ་ལེ། ཡོ་ཁེ་ན་ལེཕ་སའིཌ་ ཊ་ཝར་བོ་ཨིན་ན་ཁེ་ན་རྒྱབ་མདུན་གཉིས་ཀ་ཐེ་སེ་ཕླེཊ་ 10། ཁོ་ཁོ་རི་ཕི་ཡ་ཁེ་ན་ཨིན་ཌི་པེན་ཌེནཊ་ལིཕ་འདུག་ཡ་ལེ། གྲའུནཌ་ཕློར་པར་ཀིང་ཕི་ཡ། ཨི་བོ་ཁེ་ན་རའིཊ་སའིཌ་ཊ་ཝར་བོ་སྐྱོད་པ། ཨིན་ན་ཕྲོནཊ་བེག་གཉིས་ཀ་ཐེ་སེ་ཕླེཊ་ 10 ཡོད་མོ་ཡ། ཨི་གཞུང་བོ་ཁེ་ན་ཀོ་མོན་སྤེས་མ་བདེ་མོ་འདུག་ལེ།